በስመ አብ ወወልድ ወመንፈስ ቅዱስ አሃዱ አምላክ። አደረ ላዕሌሃ ቃል ሥጋ ኮነ ወተወልደ እምኔሃ። ይበልካህን ስብሐት ለእግዚአብሔር ረቂቅ ብርሃን ዝሃበና ግዙፍ ብርሃን ዝፈጠረ እግዚአብሔር ምስጋና ይግባኦ። ይበሉ ህዝብ ርቱ ይደሉ ይግባኦ ምድግጋሙ ቁኑዕ ነገር ስለዝኾነ እዩ። አንድም ወይ ይደሉ ኢልካ አቅነ ኣብ ሓድነቱ ምንታዊ ኣብ ስለስነቱ ርባኤ ከይሓወስካ ምስጋና ይግባኦ። ንሰብ ባእል እንተበልካዮ ንዴት፣ ጻድቅ እንተበልካዮ ሓሶት፣ ሃያል እንተበልካዮ ድኻም፣ ንጹህ እንተበልካዮ ኃጢአት ይሰማምዖ። እግዚአብሔር ግና ባእል ዘአልቦ ንዴት፣ ጻድቅ ዘአልቦ ሐሰት፣ ሃያል ዘአልቦ ድካም፣ ንጹህ ዘአልቦ ኃጢአት እዩ። አንድም ንሕና በቲ ዝግባእ ከነመስግኖ ይግባእ። ሰብን መላእክትን ምስጋና ስለዝተፈጥረ ወበእንተ ዝፈጠሮ ለሰብ ከመ ይትለአኮ በአምሳለ መላእክት ከም ዝብል ይበልካህን ለከ እግዚኦ ለገባሬ ኩሉ ለዘኢታስተርኢ አምላክ ንሰፍሕ ነፍሰነ። ክልተ ለሓደ ወገን እዩ። 22 ስነ ፍጥረት ዝፈጠርካ ዘይትምርመር አምላኽ ንዓኻ ልብ ሰብነትና ንግዛእ ኣለና። አንድም ሃብየ ከክብል እዩ። 22 ስነ ፍጥረት ዝፈጠርካ ዘይትምርመር አምላኽ ናባኻ ልብና በሃይማኖት ሕልናና በአንክሮ በተዘክሮ ነቕርብ ኣለና። ለእመ ኢትክል ሰፊሃ እድየከ ስፍሖ ለህሊናከ ከም ዝብል ስብሐተ ዘነግ ንፌኑ ለከ እግዚኦ ናይ ነግ ምስጋና ነቕርበልካ ኣለና። መላእክት ደሪሶሞ እንተበልና ለይኩን ብርሃን ምስ በለ እሞ ነግህ በሎ በለፀ። ዮሴፍን ኒቆዲሞስን ደሪሶሞ እንተበልና ንዘበነ ወንጀል ነግህ ስለ ዝብሎ። አንድም ቀሳውስት ብንቆተ ደርሆ ይጽልዩ እሞ አታሒዙ ስለ ዝወግሕ ነግህ በሎ። እስመ ንቆተ ደርሆ ይሰብክ ምጽአተ ብርሃን ከም ዝብል። አንድም ብቁሙ ንጉሆ ስለ ዝጽልይዎ ነግህ ብዝበሎ ኣብነት ኣብቲ ምንጭ መጽሓፈ ኪዳን ጓሃት ሙቆት ይብሎ። በጥበበ ኩሉ ንአብ ንመንፈስ ቅዱስ ናይ ቃልነት ጥበቦም ዝኾንካ ካብ ሓደ ንላዕሊ እንተኾይኑ ኩሉ ምባል ልሙድ እዩ። ወውእቱ ዘአሂበረ ተሰናእወተ ኩሉ ዘአኮ ቀሊለ ይረክብ ሰብ በሃበ ኮኑ አማልክተ ብዙሃነ ወአጋእዝቲ ብዙሃነ በሰማይ ወበምድር ከም ዝብል። አንድም ጥበበ መላእክት ዝኾንካ ንዓኻ ናይ ነግ ምስጋና ነቕርበልካ ኣለና። ብዝንቱ ብርሃን ኮኖሙ ጥበበ ወአእምሮ ከም ዝብል። አንድም ንኩሉ ሰብ ጥበብ ዝኾንካ ንዓኻ ናይ ነግ ምስጋና ነቕርብ ኣለና። ወመልኦም ጥበበ ለባስልኤል ወለኤልያብ ከም ዝብል። አንድም ጥበብ ኩሉ ፍጥረት ዝኾንካ ንዓኻ ናይ ነግ ምስጋና ነቕርብ ኣለና። ንሰገን እኳ ወከፈላ ምክረ ወጥበበ ይብላ። ሃያል ነዚ ዓለም እምሃበቦ ሃበ አልቦ ካብ ምንባር ናብ ዘይምንባር እትሕልፎ ንዓኻ ናይ ነግ ምስጋና ነቕርብ ኣለና። አንድም ብወርቀ ደሞ ዓዲጉ ዝገዝእ ብዘይከኡ ካልእ የልወን እሞ ሃያል በሎ። ብዙሕ ሓሳይ ለአምላክ ምሕረትካ ዝበዝሐ አምላኽ ንዓኻ ናይ ነግ ምስጋና ነቕርብ ኣለና። እሰር ኣብ ጉንዲ ደርቢ ብግዲ ስለ ዘይብል። አንድም ብርሃናት ብምልላሱ ነፋሳት ምንፋሱ ማያትን ኣፍላጋትን ምፍሳሱ ሓጋይን ክረምትን መዓልትን ለይትን ምፍራቁ ከመልክት ከም ዝበለ። እነዚ ደኣ እሞ ፍጠረለ ኢልዎ ተፈጢሩሉ እዩ እንተበልና ንባህርዩ ከም ዝሰማምዖ ፈሊጡ ስለ ዝፈጠረሉ። አንድም ጎይትነቱ ስለ ዘራህርሆ እስመ ቅንየትከ ወምልክናከ ይሬስየከ ተሳሃላ ኢለ ኩሉ ከም ዝብል። ሳራሪሃ ለነፍስ ንነፍሲ ዝፈጠርካ ዘዋሃትካ ንዓኻ ናይ ነግ ምስጋና ነቕርብ ኣለና። ንሴብሐከ ለዘም ቅድመ ዓለም ተወልደ እምአብ ተወለድከ ክብል እዩ። ቅድመ ዓለም ካብ ኣብ ኣካል ዘም ኣካል ባህሪ ዘም ባህሪ ዝተወለድካ ንዓኻ ናይ ነግ ምስጋና ነቕርበልካ ኣለና። ቃል ዘባህቲቱ ንኣብ ናይ በይኑ ቃል ዝኾንካ ካብ ፍጡራን ክፍልእ ደኣ እምበር ካብ መንፈስ ቅዱስ ክፈልዮ ኣይኮነን። ካብ መንፈስ ቅዱስ ክፈልዮ ከም ዘይኮነ ከረድእሲ
ቃለ አብ ወቃለ መንፈስ ቅዱስ ወልድ ቃሎም ለአብ ወለመንፈስ ቅዱስ ይብል አንድም አካላዊ ቃልነት ናይ በይንኻ ዝኾነ አአትሪኮን አተርጋውን በርፈሪኮን ዝተባሃሉ ዝሩዋን ቃላት ቃላተ እንስሳ ቃላተ ሰብ ቃላተ መላእክት ኣለውሞ ካብኦም ክፈሊ ከም ዝበለ አንድም ትንቢተ ነቢያት ናይ በይንኻ ዝኾነ ኩወርዲ ኩለዲ ዝተነግረሉ ብዘይከው ካልእ የልቦን አንድም ሕገ ወንጀል ናይ በይንኻ ዝኾነ ወላኳ ሕጊ ሰለስቲኦም እንተኾነት ሰብ ኮይኑ ዝሰርዓ ንሱ እዩ በቅዱሳኒሁ እሩፍ አብ ምእመናኑ ሓዲሩ ዝነብር ዝንቱ ፀሃይ ዘበእንቲያሁ ይቤ አሞኑዮስ ለባሴ አምላክ ለቅዱሳን ቦሙ አሃዱ ጥሪት መዓልተ ወሌሊተ ከመዚያሆም ውእቱ ከም ዝብል አንድም እሩፍ ዘባቲቱ ኢልካ ግጠም ንበይኑ አብ ምእመናን ሓዲሩ ዝነብር ካብ ፍጡራን ክፈልይ ደኣ እምበር ካብ ፍጡራን ክፈልዮ ደኣ እምበር ካብ አብን መንፈስ ቅዱስን ክፈልዮ ኣይኮነን ካብ አብን መንፈስ ቅዱስን ክፈልዮ ከም ዘይኮነ ከረድእሲ እሞቦ ዘአቀበ ቃሌ አነ ወአቡየ ንበጽእ አሃቤሁ ወንገብር ምዕራፈ ወስየቱ እስመ ስብሐቲሁ ወኃይሉ ለእግዚአብሔር ወመንፈሱ ይዐርፍ ላዕሌክሙ ከም ዝብል ሻከ ዘትሴባህ እምስብሐታት ዘእያረምም አርምሞ ኾነ ጽርዓት ብዘይብሉ ብቃል ሊቃነ መላእክት እትምስገን ንዓኻ ናይ ነግ ምስጋና ነቕርበልካ ኣለና ወእም ሰራዊተ ሊቃነ መላእክት እሕሉቕ ዘለዎም ሰራዊተ መላእክት ዘመስግኑኻ ንዓኻ ናይ ነግ ምስጋና ነቕርብ ኣለና ሻከ ዘይተገበርከ ክብል እዩ ብዘይተፈጠርካ ንዓኻ ናይ ነግ ምስጋና ነቕርበልካ ኣለና ብልአክብሮት አዳም ጭቃ ሒዙ ስለ ዝተረእየ አንድም ለይኩም ብዝበልቃ ዘይተፈጠርካ ንዓኻ ናይ ነግ ምስጋና ነቕርበልካ ኣለና ሃሎኑ እዲሁ ለኢዮአብ በዚ ነገርኪ በእደ ሙሴ ወአሮን ወይትሃደግ ኃጢአት በእደ ካህናት ከም ዝብል አንድም ብዘር ዘይተወለድካ ንዓኻ ናይ ነግ ምስጋና ነቕርበልካ ኣለና ህፅውኒ ይገብራ ኃጢአት በእዲሁ ደብተራ እንተ ይገብራ እደ ሰብ ከም ዝብል ፈጣሪ ህወአት ዘእያስተርኢ ህወአትን ዘእያስተርእን ሓደ ወገን እዩ ህወአት እንተይሉ ዘእያስተርእያ ዘእያስተርኢ እንተይሉ ህቡ እንተ ዝብል መቐንዐ ነይሩ እንተኾነ ግና ልማደ መጽሓፍ እዩ ዘእያስተርኢ በለ ዘይረአዩ ፍጥረታት ዝፈጠርካ ንዓኻ ናይ ነግ ምስጋና ነቕርበልካ ኣለና ዘእያስተርኢ ብርቀት ብርሕቀት ብርቀት ነፋሳት ነፍሳት መላእክት ብርሕቀት ቢሆሞት ሌዋታን ናጀብ አድማስ እዮም አንድም ፈጣሪ ዘኢታስተርኢ ዘይትምርምር ፈጣሪ ንዓኻ ናይ ነግ ምስጋና ነቕርበልካ ኣለና ንጹህ ወቅዱስ ንጹህ ካብተ ድህሮ ቅዱስ ካብተ ፈልጦ አንድም ንጹህ ካብተ ድህሮ ካብተ ፈልጦ ቅዱስ ካብ ዘይ ምምላኽ ካብ ዘይ ምስጋድ ፍሉይ አምላኽ ዝኾንካ ንዓኻ ናይ ነግ ምስጋና ነቕርበልካ ኣለና ዜናዊ ለይኩን ኢልካ ዝተዛረብካ ዘነገረነ ጥበበ ህቡአተ ቅድሳቲከ ከምኡ ድማ ናይ ሓድነትካን ሰለስትነትካን ምስጢርን ጥበብን ዝነገረና ለይኩን ብርሃን ምስ በለ መላእክት ቅዱስ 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 እግዚአብሔር ጸባኦት ፍጹም ሙሉእ ሰማያተ ወምድረ ቅዱሳተ ስብሐቲከ ኢሎም አመስጊኖሞ እዮም ቅዱስ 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 ዝበሎ ናይ ሰለስትነት ቅዱሳተ ስብሐቲከ ዝበሎ ናይ ሓድነት ምሳሌ አንድም ዘአምነው ዘተጠምቀ ይድህን ኢልካ ዘስተምሃርካና ከምኡ ድማ ናይ ሓድነትካን ሰለስትነትካን ምስጢርን ጥበብን ዝነገረና ሰለስተ ግዜ እቲ ውፅእ ኢልና ምጥማቕና ናይ ሰለስትነት ሓደ ልብሲ ብርሃን ለቢስና ምውፃእና ናይ ሓድነት ምሳሌ አንድም ዘበላ ስጋየ ወሰትየ ደምየ ቦ ሂወት ዘለዓለም ኢልካ ዘስተምሃርካ ከምኡ ድማ ናይ ሓድነትካን ሰለስትነትካን ምስጢርን ጥበብን ዝነገረና ነቲ ህብስቲ ኣብ ሰለስተ የንቁዑ ዝባኑ ኣይፈልዮን እዩ ኣብ ሰለስተ ምንቁዑ ናይ ሰለስትነት ዝባኑ ዘይምፍላዩ ናይ ሓድነት ምሳሌ አንድም ዘበልዓ ስጋየ ወሰትየ ደምየ ቦ ሂወት ዘለዓለም ኢልካ ዘስተምሃርካ ከምኡ ድማ ናይ ጎይትነትካ ጥበብን ምስጢርን ዝነገረና መጀመርያ ነቲ ህብስቲ ኣብ ክልተ የንቁዑ ዝባኑ ኣይፈልዮን እዩ ኣብ ክልተ ምንቁዑ ናይ ተኣቅቦ ዝባኑ ዘይምፍላዩ ናይ ተዋህዶ ምሳሌ ወብርሃነ ለነ ዘኢይጠፍእ አሰፈውከነ ዘይምርመር ክብሪ ከውርሰኩም ኢልካ ዝነገርካና አንድም ምስ ሓደረ ዘይፍለ ሃብቲ ምስ ተዋህበ ዘይምንዛዕ ፍልጠት ክህበኩም ኢልካ ዝነገርካና ንዓኻ ናይ ነግ ምስጋና ነቕርበልካ ኣለና
ስብሃተ ወአኮቴተ ንፌኑ ወቅድሳተ ንጹሃ ስቡ እኩት ቅዱስ ንምለካለና አንድም ፍጹም ምስጋና ነመስግነካለና ንጹህ በለ ፈጣሪ እንበር ፍጡር ስለዚህ ምስገነሉ ንህና እንዲአከ አግብርት ንሕና ቤተሰብካ ባሮትካ አገልገልትካ ፈተውትካ ዝኾና ቀሳውስን ነመስግነካለና ወህዝብኒ ቺያከ ይሰብሁ ህዝብ ድማ የመስግነካለው እንተ ዘመስግኖ ማኻ ክፍሎም ግዲኦም ምስ ዲያብሎስ ስለዝኸውን ንዕኡ አመስግን ተበልዎ አየመስግንን ስለዝበለ ብዛሓደሮ ጸልማት ጠቕሊሉ አንጦርጦስ ደርበዮ ይበሉ ህዝብ ቺያከ ንሰብህ እግዚኦ ጎይታ ነመስግነካለና ይካ ይበልካህን አምላከ ብርሃን ረቂቅ ብርሃን ዝሃበ ግዙፍ ብርሃን ዝፈጠረ ወላዲ ህይወት ምንጭ ህይወት ቆልዓ ካብ አቡኡ ከም ዝርከብ ህይወት ካብኡ ይርከብ ርእሱ ለአእምሮ መጀመሪያ ፍልጠት ቀዳሚሃ ለጥበብ ፈሪሃ እግዚአብሔር ከም ዝብል አንድም ማዕከም ፍልጠት እስመ ህየ ይሄዱ ነቢብ ወአእምሮ ከም ዝብል አንድም መደምደምታ ፍልጠት ቅዱሳን ብኡ ንኩሉ ርእዮም ንዕኡ ኣብ መደምደምታ ይርእይዎ ዘበሃብየከ ይዓርፍ ነጽሮተ ኩሉ ነባብያን ከም ዝብል አንድም ምንጭ ፍልጠት በዓይኑ ንኩሉ ንርኢ ንዕኡ ግና ኣይንርእዮን ኢና ከምኡ ድማ ቅዱሳን ብኡ ንኻልእ ይርእዩ ንባህርዩ ግና መርሚሮም ኣይበጽሕዎን እዮም አንድም ምክንያተ ህይወት ዝበላዕናዮ ሰቴናዮ መሬት ሽከሞ ማይ የተርኩሶ ሓዊ የብስሎ ነፋስ ነቲ መማዓዝኡ መሪጹ ናምና ላሒዝዎ ይድይብ ንሰብ 666 ኣስራው ኣለውዎ ነፋስ ነቶም 6 እቶም 6 ነቶም 60 እቶም 60 ነቶም 600 ይቕብልዎም በዚ ምክንያት ወዲ ሰብ ህያውን ፈላጥን ኮይኑ ይነብር እሞ ምክንያት ህይወት በለ ወሃቤ ጸጋ ወሃቤ ጸጋ ንአዳም ፍጹም አካል ዝሃብካ ይትንሳአኒ ጸጋየ ዘእንበለ እሙት ከም ዝብል ዘእም ጸጋ ፍጹም ካብ ውልድነት አቀዲምካ አንድም ወሃቤ ጸጋ ንአዳም ውልድነት ዝሃብካ ዘእም ጸጋ ፍጹም ካብ ካልኦት አቀዲምካ አንድም ወሃቤ ጸጋ አካልካን ተዋህዶ ዝሃብካ ዘእም ጸጋ ፍጹም ውልድነት ቅድሚ መሃብካ አንድም ወሃቤ ጸጋ ነቲ በሃይማኖት ብምግባር ዝርከብ ጸጋኻ ዝሃብካ ዘእም ጸጋ ፍጹም ካብቲ ብጥምቀትን ብንስሓን ዝርከብ አቀዲምካ አንድም ወሃቤ ጸጋ ናይ አረቦን ክብሪ ዝሃብካ ዘእም ጸጋ ፍጹም ካብቲ ቀንዲ ክብሪ አቀዲምካ ገባሬ ነፍስ ንነፍሲ ዝፈጠርካ ዘዋሃትካ በቋይ ጸጋዊ መንፈስ ቅዱስ ብምሃብ ዝጠቅም አንድም በቋይ መንፈስ ቅዱስ ዝህብ በቋይ ንነፍስ እንተቀጸልና ንነፍሲ ዝፈጠርካ ዘዋሃትካ መዝገበ ጥበብ ናይ ሓድነትን ሰለስትነትን በዓል ቤት አንድም ናይ ስጋዊ በዓል ቤት አንድም ምንጭ ጥበብ ኣብ ቤተ ነገስታት ወርቅ ዕንቁ ከም ዝርከብ ካብኡ ድማ ጥበብ ይርከብ አንድም ወሳነ ጥበብ ሳጹን ንዕንቁን ወርቅ ይውስነ እምበር ወርቅ ዕንቁ ንሳጹን ከም ዘይውስኖ ከምኡውን ንሱ ደኣ ንጥበብ ቅዱሳን ይውስኑ እምበር ቅዱሳን ንጥበቡ ኣይውስንዎን እዮም ረዳኢ ካብ ክልተ ኣካል ሓደ ኣካል ካብ ክልተ ባህሪ ሓደ ባህሪ ኮይኑ ንሰብ ዝረድእ ዘድሕን መጻ ወረድኦሙ ለለይቲ የገሎሙ ሰይጣን ዝኣመከርዎ ወኣይመምዎ ክለ ረድኤቶም ለህሙማን ወረድአነ በከመ ምክረ ፈቃዱ ከም ዝብል አንድም ንሰብኣ ዓለም ዝረድእ ሸፋጢ ንስተላዕሎ ዳኛ ንዘዳልዎ ዋሕዝ ጠበቃ ብምሃብ ዋሕዝ ጠበቃ ብምዃን ዝረድእ ኣብ እዋን ምግቢ እውን ባህሩር ንዝህጎገሉ በረድ ዝወቃዓሉ አንበጣ ንዝበላዓሉ ምግቢ ብምሃብ ዝረድእ አንድም ንባሕታውያን ካብ ፍቱታትን እኩያት ሃጣውእን ዝረድእ ኣብ እዋን ምግቢ እውን ህብስቲ ከም ዝወርደሎም ቶራ ከም እትሕለበሎም ኦም ከም ዘፍርየሎም ዝገብር ንሱ እዩ አንድም ንሰማዕታት ኣብ ስቃይ ዝረድእ ጠል አውሪዱ ነበልባል አብሪዱ አንበሳ አስጊዱ ዝረድእ አንድም ኣብ አላውያን ነገስታትን አላውያን መኳንንትን አትዮም ምስጢር ከም ትርጉሙ ኃይለ ቃል ከም ዝዛረቡ ዝገብር ንሱ እዩ መምህረ ቅዱሳን ጽኑዓን ክብል እዩ ፈጣሪ ፀሓይን ወርሕን ወሪኢኩ ረሲዓን ዘይወርዱ ዝተመቃብር ቅዱስ ከም ዝብል አንድም ናይ መላእክት ፍልጠት ዝኾንካ ዝንቱ ብርሃን ኮኖሙ ጥበብ ወአእምሮ ከም ዝብል አንድም መምህረ ነቢያት ወሐዋርያት
ومسرة عالم منج مسرة عالم يصور ضده وينبر طفرة هذه عالم بأراه كله وستأديه كم زبل زيت ويكا صلوة نصحان صلوة نصحان زقبل فتنته كملك تيمبر صلوة هاتان زي سمع كوينو أي زي قبل كوينو أي كونن صلوته لصادق معف اسك إذن كم زبل عندن بنصحة كحاتيات نسيهم زغربو صلوة زقبل عندن كاب كيمن بقلن نسيهم زغربو صلوة زقبل أبقيم أبقل كوينم صلي وصلوة سلزي قبلا اسم زيانة بركيم وصلبو لسب إي وكيف صلوته كم نجزيابير صلوته لمستقيم كم زر زود كم أكل أسواق كم زبل لك نسب والواحد قدامين كلاين زي بالك ولد واحد نعاش يا كنسب بيننا نمسجنا كلنا عندم لا كنسب بيننا مسجنا نقرب كلنا قدامي بكر كاب إلى تأود التقدم بكرة كلن إلى تات كم زبلا عندم كاب أدم التقدم بكرة كله فترات كم زبلا قداماوي وبكري بال قداماوي وبكر زخن كان عاها نمسجنا كلنا عندم نعاها نمسجنا كلنا شاك ولد واحد شاك قدامي شاك بكرة يبل أبنة ترجمو أيلوهتني قال آب ناي أب أكلاوي قال زل كله زياك تجا زواب كان لأن سواك نتو من المنا كان أنا نقول زخون تجا خذهب كان عندم لأن سوا لكلنا لأن سواك يبين نتو إن المنا كان كلنا تجا خذهب كان آب نسو زعلبونا مكأنينت زي بلو بالصحابة زبطو تريد حبساسي وكونكوني يمسنو بالي زي بلعو نقص زي بلاشو هبت زلكا لا زب كله هلينا لألي توكلوا بك تهو ذاته وكبليو نتوم بفصم لبونهم زأمنوها اتهو هبت زلكا عندم نتوم بفصم لبونهم زأمنوها اتقلصو زي حلف طبب زلكا كما با مكاريوس كما زامرتو أخذتلو كخيط كلهم حسانات فرقون بتحدوغن فرقون بتحدوغن كوينو حدا هبتا مالو نسو يفتونا نحنا نصلو حدا دخاد مالو نحنا نفتو نسو يسألعنا كبلو خلو دويلو يسمعهم نبرم أبونا كابزوم حسانات تايقوم نقر كركبيل كا سمعوا الله بلو أنتم ذكي منفس قدوس أبزوم حسانات حاضرو خقصص أنا خلو أي سمع عندهم زلهم هابتا مستباهله قويتانان مدحينان إيسوس كريستوسيو نسو يفتونا مالت كبرو كبنا من قسميات كورسنا يدلي نحنا نصلو مالت حقون سرعاتون نفرس دغا استباهله ديابلوسيو نحنا نفتو مالت نسو زفتو حاتيات نسره نسو يسألنا مالت كمناتو فدا كصنعلنا جهنم كوردنا يدلي له إلو ترجمو نقرام زرافتهم لملايكت يحوصوا لزم قدم عالم برهان نتقدم عالم زنبرة برهان بحريو كريو نملايكت زفتوهم انت إذا يرئي وديلو انتبنا ترأيو أي صقبون أي منمون يوم نسب كم زع مثل حدش حامس يلو يلكات نقرأ كسع زرئيو يهوه مسرعيو جنا يصقبو يمنو عندم نملايكت بقرق داسية كبصحو زفتوهم تايدا يمسجنوا ديلو انتبلنا عالم كابز فتر يميرو كسابلو من تمسجنوا نحان ساعات أو 4 قفيلهم نايرب عز أكلوا زمسجنوا أي مسلمنيو وإي مسلمو لملائكة كما زكدسوا متن من فكا لأهاتي ساعات إن أمت فترة عالم إسكانيه كم زبل عندم بحصير قمت بسبب درت توسينو كريو لملائكة زفتوهم عقابينا زي ماس زي الوط حلاوينا مزقب صدمت انت بنا بسمرة أبوك أبرايك لنا نت أبانا زنبرة فدا بفقد أبوك أرحق كلنا زاو صايكن أمامك أستبرهان كاب سلمات نابرهان كاب دنقرنا نافلتت زو صاكنا عندم كاب كحدت ناب هايمانوت كاب أوريت ناوينجت زو صاكنا عندم كاب سيئون ناب جنت كاب جهنم نبسات ناب منقص سميات زو صاكنا ووهاب كان هيوات موت كاب موتات هنكا هيوز ذهب كنا عندم كاب موت زدحان كنا
وتقوكن امجبرنات جزانة امجبرنات جزانة كم مجزات حطياتن موتن فدان ديابلوسن حارة أوصاكنا زب مسكالك عم مسكال بمسكالك أقرب كان هذا أبوك مللت سمايات نابت بقويت نزلوا أبوها أقرب كان عندم أمن قصة سمايات نمنبر أنا وأبوها أقرب كان بونجل مرايكن بونجل فنوته هوت مراح كان وبنبيات نزز كان كساعد ما بأوريت أصلا نعكان عندم بونجل مرايكن بهواريات فنوته هيمانوت مراح كان وبنبيات نزز كان كساعد ما بنبيات أصلا نعكان زلاليك أقرب كان أملاك نسخة بعلخا زقرب كان أملاك ناي قدم برديت ناي لومي جنا بخونتيو أكو بتنوال وأكو بملأك الله لوليو إجزي يمس ويادهنن كم زبن الله برهان هابن إجزيو الله برهان هابن إجزيو أديك بليو داق مايون قويتا فلتت هابنا لك لأملاكنا نودس نعاخا نأملاخنا كان مسجن عندم نعاخا مسجانا كنقرب كما وتر بزي يرمم عقوتيت أرمو خونو صراحة بزي بلو ملائكة زوتر كم زمسجنوكا نحنا ما نحنا هون زوتر كنا مسجناكا عندم دحار ميتنا تنسينا أرمو خونو صراحة بزي بلو قال بزي بلو مسجانا زوتر كم مسجناكا لومي بيوتسجا خلنا كنا مسجناكا نحنا اللي عقبت نحنا باروتكا فتوتكا أقلقلتكا زخنا كساوستن مسجناكا لنا وحزبني تشاكا يودسو حزب دما يمسجنو خالو تزي مسجنو مخا كفلوم قديوم زديابلوس يقون نعو أمسجن تبلوس لزي مسجنه بس حضروا صلمات تقليلو أنترطوس دربيو يبلو حزبن تشاكا نودس إجزيو قويتا أنا مسجناكا لنا يكا يبالكاهن نسلس لك زنت سبعة أمعفون زمسل من قستك زلعالم ኢየሱስ ወልደ እግዚአብሔር ዘመለልተ ኩሉ ምስላብ مسآب كم آب نخلو اتجزء نآب نبهر وذو زخونكا قويتانان مدحانينان إيسوس كريستوس قويتنتكا نيزل العالمي النابلنا بقالنا نسال سايز مسغانا زي نقربال كالنا عندم مس منفس قدوس مسآب كم منفس قدوس كم آب نخلو اتجزء نآب نبهر وذو إيسوس كريستوس قالنا نسال سايز مسغانا زي نقربال كالنا وريئكو فوت تكفل منقست بمدالو كم زبين نمنفس قدوس منقست قبل الله كل فترة يسبحك برعا بفرعة منفس كل فترة برعدي بفرعة لبنا يمسجنك ذا كل نفس يفرحو بمقبو كلاويت زلو كل سب زمسجنو زفرحو كسرق خطر خيط كله قويتاي نلومي أوصاني سلزبلو لما على أسيفتني وقوتو يردوه كم زبين وكلهم نفسات صادقان بك يتسوون كلهم صادقانون بآخا أمينهم صنيعهم ينبرون زازهانك منينا معبلات ويزات منافس فاسات إن الله على زمصوهم معبلاتن وهايستن زهداء كالنا عندن سيطانات الله علمهم هاتاو زمصوه فدا زهداء زرحا كالنا عندن أغاننت الله علمهم منافقان زمصوه كحدث زرحا كالنا زكون كان مرسويوت مسنا زكون كان مرسويوت مسنا كاو تفاتات حينكا ودبي وزكون كان وزكون كان مبيعي زبطو تسفى مداني زلالم ناي زلالم تسفى دحن الزلو معقوبي زكون كان كابتن اي اوريت هاجر مسكاي كفلي اتي مساته وصيو حطياتو تمرميرو وصيو يقتليو امنغس سميات غنا مساتها موسى مسرخبكا مسان يربون لزمصا حبي يسددو وياوصو افا كمزبن بباهر اللي يتمندبو تاده نتوم ابحري معبل موغوت تلاعلوم مركب تسيروم تتጨነقو التدحين بو لوصو بهاب الحمر وبو لوصو بسلادو كمزبن ولا إلا ببالو بسقا تفوز يفس زلود ما بمحرتك التدحين سب زي بصحو مكان برد قالو نتبرد النافلي وسيدو أبو يفسسو وياصنقو لزنام ببهير بدو هبا قلبو سب وينبرو وقال إنها وكم زبال عندن
በባህር ለይት መነደቡ ታደ ነቶም አባህር ተባይቶ ዝጭንቁ እተድህን አባህር ሁከት ከም ዘይሳን አጥባህት ወድማ መንፈሳዊ ሁከት አይሳን ወለ እለ በበዱ በጸጋት ፈውስ ነቶም አብየብስ ተባህት ወዘሎ በመሕረትካ እተድህን አብየብስ እኽሊ ተኽሊ ከም ዘይርከብ አብ ተባህት ወድማ ተባህታውያን ድማ ዝደለይዎ አይረኽቡን እዮም ከም አውሎብ አንበሳዊ ክልተ አናብስት ነበርዎ ካብ ዕለታት በሓደ መዓልቲ ርእሱ ምስ ሓመመ መንኮን ማያውዒ ማሃበኒ በሎም ንሳቶም ድማ ከይዶም ንሓደ ሓላዋ ባጊዕ ኣምፅኦም ኣብ ቅድሚኡ ኣቕረብሉ ንሱ ድማ ሰገደሉ እሞ ኣቦይ እንታይ ትደሊ በሎ ማያውዒኻ ሃበኒ ኢልዎ በሎ ማያውዒ ምስ ሃቦ ወሲድኩም ኣቦቱ መለስዎ ኢልዎ መለስዎ አንድም በባህር ለይት መነደቡ ታድህ ነቶም ኣብ ባህር ገሃነም ዝጭነቁ እተድህን ኣነ ገሃነም ባሕሪ በሎ ኣብ ባሕሪ ሁከት ከም ዘሎ ኣብ ገሃነም እሳት ድማ ኣብ ሁከተ ነፍሲ ኣሎ ወለ እለ በበዱ በጸጋት ፈውስ ነቶም ኣብ የብሲ ገሃነም ዘሎ ድማ ብምሕረትካ እተድህን ኣብ የብሲ እኽሊ ተኽሊ ከም ዘይርከብ ኣብ ገሃነም እሳት ምስ ወረድካ ድማ ሃይማኖት ሒዝካ ምግባር ትሩፋት ሰሪሕካ ክብሪ ክትረክብ መንግስተ ሰማያት ክትወርስ ኣይከኣልኒዩ ወለ እለ በመዋቅዕ ትጽኑዓን ዘምስሌሆሙ ትሄሉ ምስቶም ኣብ ጽኑዕ ማእሰርቲ ዘለዉ እትነብር ጽኑዓን ቅጽሉ ንሰብን ንመዋቅዕትን እዩ ዘማይ ሰረሞ ትፈትሃነ ማእሰር ካብ በልኩ ኢሉ ፈትሃነ በለ እምበር ንሞተ ነፍሲ ካብ ዘፍርት ካብ ሓጢኣት ካብ ክሕደት ዝፈለኻና ክብል እዩ ዘለምስኪናን ወለልህዋን ይናዝዞም ንምስኪናንን ልህዋንን ዘሐጉሶም ምስኪናን ዝብሎም ተገብሮ ዘይብሎም እዮም ልህዋን ዝብሎም ግና ተገብሮ ነይርዎም ግናኸ አንበጣ ዝበልዓሎም በረት ዝወቕዓሎም እዮም ነዚኦም ኩሎም ምግቢ ሂቡ ዘሐጉሶም አንድ ምስኪናን ዝብሎም ሃብተ ጸጋ ኃይል ዘይብሎም እዮም ልህዋን ዝብሎም ሃብተ ጸጋ ኃይል ነይርዎም በሓጢያት ዝተወስዶም እዮም ንምስኪናን በሃይማኖት ከም ዝወሃቦም ንልህዋን ብንስሓ ከም ዝምለሰሎም ገይሩ ደስ ዘብሎም ወለ እለ ጻመው በመስቀሉ ይባልህ በመስቀሉ ለእለ ጻመው በመስቀሉ ኢልካ ግጠም ነቶም ዘይጾረ መስቀሎም መትየ ይክሊ ጸመደን ዝብሉ ሒዞም መከራ ዝቕበሉ ዘድሕን አንድም ንባህረ ገሃነም ብዘንግ መስቀል እናቐዘፈ ዘሳግር ዘውፅእ እለ ውስተ ሲኦል ጻኡ ወእለ ውስተ ጽልመት ተከሰቱ ከም ዝብል ዘኩሎ መዓተ ይመይጥ ወያስየስር እምኔነ ለእለቦቱ ተወከልነ ነቶም ኣብኡ ዝተወከልና መዓቱ ዘበለ ኩሉ ዘርሕቕ ዘጥፍእ ይመይጥ ወያስየስር ኢሉ ምድግጋሙ ንነፍሲ ንስጋ ንህዝብ ንኣሕዛብ ንግዚኡ ንዘለዓለም አንድም መዓተ እግዚአብሔር መዓተ ንጉስ መዓተ አርዌ ኣሎ መዓተ እግዚአብሔር ወሃደገ ኩሎ መዓተ ከዝበሎ እዩ መዓተ ንጉስ ወተማአ ሄሮስ ላይለ ሰባጢሮስ ኩሲዶና ዝበሎ እዩ መዓተ አርዌ ወተማአ ውእቱ አርዌ ላይለ ይእቲ ብእሲት ዝበሎ እዩ ዘነቢያት ወሐዋርያት አይኮቱከ በህቡ ነቢያትን ሐዋርያትን ኣብ ደብረ ታቦር ዘመስጎኑኻ ህቡ ቦሎን ደብረ ታቦር ህቡ ምስጢር ስለዝተገልጸሉ አንድም ነቢያትን ሐዋርያትን ብልቦና ዘመስጎኑኻ ህቡ ቦሎ በለጸ ኪያከ ንወድስ እግዚኦ ኪያከ ንወድስ እግዚኦ ጎይታ ንዓኻ ነመስግነካ ኣለና ወንሴብሐከ ምስጋና ነቕርበልካ ኣለና ከመለቢወነ ብከ ናይር በማይደረ ህይወት ለቢወነ ኪያከ ክብል እዩ ንዓኻ ፈሊጥና ኣብ መንግስተ ሰማያት ምንቲ ክንነብር አንድም በኣኻ መንግስተ ሰማያት ወሪስና ክንነብር እንዘ ንገብር ፈቃደከ ሃበነ ንሁር በትእዛዝከ በአሰርቱ ቃላት ኦሪት ጸኒዕና በትእዛዝ ወንጀል ክንነብር ረድኤትካ ሃበና አንድም በወንጀል ጸኒዕና በኻል ትእዛዝ ጸኒዕና ክንነብር ጸጋኻ ሃበና ወኩሎ እግዚኦ በምህረትከ ሃውፅ ጎይታ ንኩሉ ብምሕረትካ ብጻሕ ንኡሳነ ወአብያነ ንንኡሳንን ንአብያንን መኮንን ወህዝቦ ኖላዌ ወመሬቶ ንኡሳነ ዝበሎ ህዝቦ ወመርኤቶ አብያነ ዝበሎ መኮንን ወኖላዊ ኢሉ አምጽኦ ንንጉስ ምስ ሰራዊቱ
ንኤጲስቆጶስ ምስ ማሕበሩ ሓሉ ዓቅብ እስመ ዚአከ መንግስት ብሩክ እግዚኦ አምላክና ከመይ ጎይታና አምላኽና ክቡር መንግስት ገንዘብካዩ ስብሐት ለአብ ወወልድ ወመንፈስ ቅዱስ እምቅድመ ዓለም ከይተፈጥሮ ከሎ ንስላሴ ምስጋና ናይ ባህርዮም እዩ እምቅድመ ይፍጥር መላእክተ ለቅዳሴ ይተጸርአ ስብሐተ አብ ወወልድ ወመንፈስ ቅዱስ አላ ሙሉእ ውእቱ ከም ዝብል ይእዜኒ ወዘልፈኒ ለዓለም ወለትውልደ ትውልድ ይእዜኒ ዝበሎ ትውልድ ወዘልፈኒ ዝበሎ ትውልደ ትውልድ በሎ ዘኢይሃልቅ ስብሐት ዘይሃልቅ ትውልድ ዘይሃልቅ ይልካ ግጠም ትውልድ ዘይሃልቅ በለ ክሳብ ዕለተ ምጽአት እናተፈጸመ ዝነብር እዩ ብዙ ወተባዙ ወምልእዋ ለምድር ዝበሎ ስብሐት ዘይሃልቅ ዘይውዳእ ምስጋና እዩ ለዓለም ዓለም እዛ ዓለም ሓሊፉ ኣብ ዝመጽእ ዓለም ይበሉ ህዝብ አሜን በሓቂ ብዘይሓሶት ኣነቃቂሑ ንዘጀመረና ኣጀሚሩን ንዘፈጸመና ንልዑለ ባህሪ ንእግዚአብሔር ኣምላኽና ክብርን ምስጋናን ይኹኖ